ଆପଣ ହଗିଲା ବେଳେ କଣ ଆପଣଙ୍କ ଗୁହରୁ ବାଦାମ ଦାନା ବାହାରେ? ମ୍ୟାଡାମ, ଆପଣ ମୁତିଲା ବେଳେ ହଳଦିଆ ମୁତନ୍ତି ନା ଧଳା ମୁତନ୍ତି? ପୁଣି ବାଳ ଦୁଇଟା ହେଲା ଯେ, ହଗି ଦେଲା, ମୁତି ଦେଲା, ଖାଲି କହି ଲାଗୁଛୁ। ମୁଁ ସେଇମାନଙ୍କ ନାଁରେ କହିଥିଲି ମାନହାନି କେସ୍ କରିବି। ବାଳ ତ ଦୁଇଟା ହେଲା ଯେ, ପୁଣି କେସ୍ କରିବୁ କହିଲେ ସିଏ କହୁଛି। ହଗି ଦେଲୁ, ମୁତି ଦେଲୁ, ପୁଣି ତୁ କହୁଛୁ ତା ନାଁରେ ମାନହାନି କେସ୍ କରିବି ବୋଲି। ସିଏ କହୁଛୁ ମୁଁ ମାନହାନି କେସ୍ କରିଦେବି, ମୁଁ ଗୋଟେ ଓକିଲ ଧରିଦେଇଛି। ଲୋକ ଜାଣିଛନ୍ତି, ପବ୍ଲିକ ସପୋର୍ଟ, ଲୋକ ଜାଣିଛନ୍ତି କିଏ ଠିକ କିଏ ଭୁଲ। ठीक है, ठीक है, समझ गया। ଯୋଉ ଝିଅ ବିପି କରିବା ପାଇଁ ରାଜି ଅଛି। ଏ ଭାଇ, ଟିକେ ଶୁଣଲୁ। ଏ ଭାଇ, ଏ କିରା କହୁଛି ବିପି କରିବି କହିଲା ନା ଯେ? କିଏ ରହଲା? ବିପି କରବି କହୁଛି? ହଁ। ହଁ ଲୋ ମା, ତୁ ବିପି କର। ଆମ ଓଡ଼ିଶାର ପୁରା ନାଁ ରଖିବୁ। ଟିକେ ଦେଖଉଛି, ଲୋକ ମାର୍କେଟରେ ମୁଣ୍ଡ ଟିଣ ହେଇଯାଉଛନ୍ତି। ତମେ ବାବା ସବୁ କହି ନା, ଭାଇ ଆମର କଣ ଟିକେ କହିଦେଲେ ଯେ ତମର ଫାଟିଗଲା ଆଉ। ଯାହା ବି ଯିଏ ବୁଝୁଛନ୍ତି। No, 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 no. ପୁରା ନାମ। ଦର୍ଶକ ମୋ ପାଇଁ ଗଡ୍, ତ ସେମାନଙ୍କ ପାଇଁ, ସେମାନଙ୍କ ଖୁସି ପାଇଁ ମୁଁ କିଛି ବି କରିପାରେ। तरीका है भीख मांगने की। ये बातें बताई नहीं जाती। ଏଇଟା ସମସ୍ତେ ଦେଖନ୍ତୁ, କିଛି ଫରକ ପଡ଼େନି।